EP 2 ເນາະຄ່ະ ຈົນມີຄັ້ງໜຶ່ງຄ່ະ ໝູ່ມາຢ້ຽມບ້ານສາວຈິນນີເນາະ ໝູ່ນະມາຢ້ຽມບ້ານສາວຈິນນີ ແລ້ວກະສາວຈິນນີກະເຮັດອາຫານລ້ຽງໝູ່ເນາະ ບໍ່ມີເຂົ້າກິນ. ບາດນີ້ໝູ່ລະວ່າ ເອົ້າ ເຮືອນບໍ່ມີເຂົ້າກິນບໍ? ບໍ່ມີ ບໍ່ມີ. ກໍເລີຍບອກໝູ່ວ່າ ໝູ່ກໍເລີຍໜຶ້ງເຂົ້າມາແຕ່ບ້ານນະ ເປັນຕິບສອງຕິບ ມາບ້ານສາວຈິນນີນະ ເຂົາມາຫຼິ້ນສົງການນະ. ບາດນີ້ມາປີໃດ ປີໃດໝູ່ຊິມາທຸກປີ ທຸກປີ ໝູ່ຊິໜຶ້ງເຂົ້າມາເທື່ອລະສອງຕິບ ສອງຕິບ ສອງຕິບຕະຫຼອດ ຕິບໃຫຍ່ໆນະ ເພາະວ່າເພິ່ນຮູ້ວ່າຢູ່ບ້ານສາວຈິນນີບໍ່ມີເຂົ້າ ຊິມີກັບເຂົ້າໃຫ້ໝູ່ກິນທຸກຢ່າງ ແຕ່ຈະບໍ່ມີເຂົ້າ. ມາບ້ານສາວຈິນນີບໍ່ໄດ້ກິນເຂົ້າເດີ ບອກໄວ້ກ່ອນ ໃຜມາກໍບໍ່ໄດ້ກິນເຂົ້າຄ່ະ. ຊິຫາກັບເຂົ້າໃຫ້ກິນຢ່າງດຽວຄ່ະ ຊິບໍ່ມີເຂົ້າໃຫ້ກິນຄ່ະ ເພາະວ່າໂຕສາວຈິນນີເອງບໍ່ກິນເຂົ້າ. ທີນີ້ສາວຈິນນີກິນເຂົ້າແບບໃດບາດນີ້? ຊິກິນເຂົ້າກໍຕໍ່ເມື່ອໄປຫາໝູ່ ໄປຢ້ຽມບ້ານໝູ່ ໄປຢ້ຽມບ້ານຍາຍ ກໍຈັ່ງຊິກິນເຂົ້າ ແຕ່ຖ້າຢູ່ບ້ານເຈົ້າຂອງນີ້ບໍ່ກິນເຂົ້າ. ບໍ່ກິນເຂົ້າ ເຈົ້າຢູ່ໄດ້ແບບໃດ? ຜູ້ລາງຄົນວ່າ ອ້າວ ສົມມຸດວ່າຂ້ອຍທອດຕັກກະແຕນນີ້ ຂ້ອຍກໍທອດຫຼາຍໆ ຂ້ອຍກໍເອົາມານັ່ງກິນ ນັ່ງກິນ ກິນແທນເຂົ້າ. ສົມມຸດວ່າຂ້ອຍຊື້ອິນທະພະລຳມານີ້ ຂ້ອຍກໍກິນຫຼາຍໆ ກິນເປັນກິໂລໃຫ້ມັນອີ່ມ ບໍ່ກິນເຂົ້າແບບນີ້ນະ. ກິນເງາະກໍກິນເປັນກິໂລ ມັນກໍອີ່ມ ມັນກໍບໍ່ກິນເຂົ້າແບບນີ້ນະ. ກິນຫຍັງກໍຊິບໍ່ກິນເຂົ້າ. ບັດພໍບໍ່ກິນເຂົ້າໄປ ບັດມັນກໍຊິຕິດນິໄສບໍ່ກິນເຂົ້າ. ທີນີ້ພໍບໍ່ກິນເຂົ້າມັນອ້ວນເດ້ຄ່ະ ຄົນທີ່ບໍ່ກິນເຂົ້າມັນຊິອ້ວນ. ເພາະວ່າຫຍັງຄ່ະ? ມັນຈະກິນເຍອະກວ່າເດີມ. ຖ້າເຮົາກິນເຂົ້າປັ້ນສ່ຳນີ້ມັນກໍອີ່ມແມ່ນບໍ່? ຖ້າເຮົາບໍ່ກິນເຂົ້າ ເຮົາກິນຫຼາຍໆສ່ຳນີ້ມັນກໍບໍ່ອີ່ມແມ່ນບໍ່? ກິນຜົນລະໄມ້ມັນຕ້ອງກິນເປັນກິໂລແມ່ນບໍ່? ຖ້າກິນເຂົ້ານີ້ເຮົາບໍ່ຈຳເປັນຕ້ອງກິນຮອດກິໂລໄດ໋ ກິນແຄ່ສ່ຳກຳປັ້ນມັນກໍອີ່ມແລ້ວ ແບບນີ້ນະ. ບາດນີ້ຫຼາຍຄົນກໍເລີຍບອກວ່າ ເຈົ້າເຊົາເຮັດຄລິບວາບວິວ ເຮັດຄລິບອາບນ້ຳແລ້ວ ເຈົ້າເປັນຫຍັງເຈົ້າຄືບໍ່ເຮັດຄລິບກິນເຂົ້າ ວ່າຊັ້ນ. ຜູ້ລາງຄົນວ່າ ເອົ້າ ບາດນີ້ຂ້ອຍຕ້ອງມາເລີ່ມຕົ້ນກິນເຂົ້າເດ້ບາດນີ້. ຂ້ອຍເລີຍວ່າ ຂ້ອຍເຮັດບໍ່ໄດ້ຄລິບກິນເຂົ້າ ຂ້ອຍບໍ່ໄດ້ກິນເຂົ້າ. ຂ້ອຍແກງເຫັດ ຂ້ອຍກໍແກງເປັນໝໍ້ໂລດ ຂ້ອຍບໍ່ກິນເຂົ້າ ຂ້ອຍກິນແຕ່ແກງເຫັດຫັ້ນນະ. ຂ້ອຍຊິມາເຮັດຄລິບກິນເຂົ້າ ມັນກໍຍາກວ່ານີ້ ຂ້ອຍຊິເຮັດຄລິບຫຍັງເດ້ບາດນີ້. ຂ້ອຍມາສັບສົນແທ້ບາດນີ້ ຂ້ອຍສັບສົນໃດ໋. ມື້ຫຼັງເດີ ຂ້ອຍຊິມາເລົ່າເລື່ອງຄວາມລຳບາກໃນຊີວິດຕອນໄວເດັກນ້ອຍໃຫ້ເຈົ້າຟັງ. ຫຼືວ່າເຈົ້າຢາກຟັງເລື່ອງຫຍັງຈາກສາວຈິນນີ ເຈົ້າກໍພິມຄອມເມັນເຂົ້າມາຖາມ ມາເວົ້າສູ່ຟັງເນາະ ວ່າເຈົ້າຢາກຟັງເລື່ອງໃດ ເປັນເລື່ອງໃດຫັ້ນນະ. ເພາະວ່າມັນກໍຫຼາຍຊັອດຫຼາຍຢ່າງເນາະ. ເຈົ້າຢາກຮູ້ວ່າລຳບາກບໍ່ລຳບາກ ເຈົ້າເບິ່ງມືຂ້ອຍເດີ. ນີ້ ຄົນລຳບາກແຕ່ນ້ອຍນີ້ ມືມັນຊິເປັນຂໍ້ແບບນີ້ ມືມັນຊິແຕກເປັນຂໍ້ເປັນກ້ານນີ້ ມືມັນຊິເປັນຂໍ້ເປັນລັນ ເປັນລັນ ບາດນີ້ມັນຊິເປັນລັນ. ແຕ່ທຸກມື້ນີ້ນະ ບໍ່ລຳບາກຄ່ະ ທຸກມື້ນີ້ນະ ບໍ່ລຳບາກ ບໍ່ລວຍ ແຕ່ວ່າບໍ່ລຳບາກນະ ບໍ່ລຳບາກນະ. ມືກໍຊິກ້ຽງຊິນຽນໄດ໋ບາດນີ້. ມັນມີສຸພາສິດໜຶ່ງຂອງຄົນຈີນ ເຂົາເວົ້າໄວ້ວ່າ ຂ້ອຍເບິ່ງໜັງເລື່ອງນັ້ນນະ ເລື່ອງໄອ້ຫັກຫຼ່ຽມມັງກອນໂຫດນະ ຫັກຫຼ່ຽມມັງກອນໂຫດນະ ເຟິງຈິງຢາງນະ. ນາງເອກມັນຊິຊື່ເຊິນເຊິນ ພະເອກຊື່ສີເຫວິນສຽວຫັ້ນນະ ໜັງເລື່ອງນັ້ນນະ. ເຟິງຈິງຢາງນີ້ເປັນພໍ່ຂອງນາງເອກ ກໍເລີຍເວົ້າໄວ້ວ່າ ລວຍແລ້ວມືສະອາດ. ຄົນລວຍນີ້ຊິມືສະອາດ ມັນຊິບໍ່ໄດ້ຈັບໄດ້ບາຍຫຍັງ ມືຊິສະອາດ. ຕໍ່ໃຫ້ມືເຄີຍຂີ້ຮ້າຍສ່ຳໃດກໍຢ່າ ມືຊິສະອາດ ມືຈະສະອາດມາກ ຄົນລວຍອະ ເຂົາບອກຢ່າງນີ້. ມັນຊິກ້ຽງຊິຫຍັງ ມັນຊິບໍ່ມີ. ຄຳວ່າສະອາດໃນທີ່ນີ້ກໍຄົງຊິບໍ່ໄດ້ໝາຍຄວາມວ່າສົກກະປົກຫັ້ນນະ. ຄຳວ່າສະອາດໃນນີ້ ມັນຊິບໍ່ມີບາດ ມີແຜ ມີຮອຍດ່າງດຳ ມີຮອຍຂູດຂີດເດ້. ຖ້າລວຍແລ້ວ ມືຈະບໍ່ມີຮອຍຂູດຂີດ ບໍ່ມີຮອຍຖະຫຼອກປອກເປີກ ຊິກ້ຽງຊິນຽນ. ມືບາງຄົນກໍສະອາດຢູ່ ເຖິງຊິເປັນຄົນຈົນ ຫຼືວ່າແບບໃດກໍຢ່າ ຊິລວຍຊິຈົນ ບາງຄົນກໍສະອາດຢູ່ ແລ້ວກໍ ແຕ່ວ່າມັນຊິມີບາດແຜເດ້ ມີບາດແຜ ມີຮອຍກະແທກຫຍັງແຖວມືນີ້. ບາດນີ້ເຟິງຈິງຢາງກໍເລີຍບອກວ່າ ຖ້າເຮົາຢາກຮູ້ວ່າຄົນໄຫນລວຍ ຄົນໄຫນຈົນ ໃຫ້ສັງເກດທີ່ມືເຂົາ ລາວວ່າຈັ່ງຊີ້. ຂ້ອຍເບິ່ງໜັງເນາະ ອັນນີ້ຂ້ອຍເບິ່ງໜັງເດີ ຢ່າເປັນປະເດັນດຣາມາເດີ ຖ້າເກີດວ່າໃນພາຍພາກໜ້າມັນຊິເກີດຫຍັງຂຶ້ນກໍໄດ້. ຂ້ອຍເບິ່ງໜັງ ຂ້ອຍເອົາເລື່ອງ ເອົາໃນໜັງມາເວົ້າເນາະ. ເຟິງຈິງຢາງເລີຍບອກວ່າ ໄອ້ມືນີ້ ຖ້າມືສະອາດນີ້ແປວ່າລວຍແລ້ວ. ມັນບໍ່ໄດ້ເຮັດວຽກເຮັດງານຫຍັງ. ບັດນີ້ພໍຂ້ອຍມາເບິ່ງໜັງເລື່ອງອັນນັ້ນ ບັດນີ້ໜັງຈີນເນາະ ອັນທີ່ຊູສີໄທເຮົາເນາະ ຊູສີໄທເຮົານີ້ ສະໄໝນັ້ນເຂົາຊິນິຍົມອັນເລັບຍາວໆ ເລັບຍາວໆອອກມາຈັ່ງຊີ້. ຖ້າຄົນໃດເລັບຍາວໆອອກ ແປວ່າບໍ່ອຶດກິນອຶດໃຊ້ ແປວ່າຊີວິດນີ້ ແປວ່າຊີວິດຄຸນໜູ ຊີວິດສຸກສະບາຍ. ເລັບຍາວໆນີ້ ແປວ່າບໍ່ໄດ້ຫຍິບຈັບຫຍັງຈັກຢ່າງ ຈະມີແມ່ບ້ານ ມີອະໄລ ເລັບຍາວຊິບົ່ງບອກເຖິງຖານະ ຖານະທີ່ແບບວ່າການເງິນ ແລ້ວກະຖານະວ່າ ຖານະການເງິນ ຫຼືວ່າຖານະທາງສັງຄົມ ເພາະວ່າຖ້າເລັບຍາວໄດ້ອອກມາເປັນຄືບໜຶ່ງຈັ່ງຊີ້ ກໍໝາຍຄວາມວ່າບໍ່ໄດ້ເຮັດຫຍັງແມ່ນບໍ່? ມັນຈັ່ງຊິຍາວໄດ້. ແຕ່ເກີດວ່າເຮົາໄປຊັກຜ້າ ໄປເຮັດອາຫອງອາຫານນີ້ ເລັບມັນຍາວບໍ່ໄດ້ເດ້ ເພາະວ່າມັນຕ້ອງຫັກ ຕ້ອງແຕກ ຕ້ອງລ້າວ. ເລັບນີ້ຕ້ອງເປັນເລັບຍາວ ແລ້ວກໍສີຊົມພູອ່ອນໆ ຍາວໆອອກມາຈັ່ງຊີ້. ໜັງຊຸບສີໃສ່ເຮົາ ເວົ້າເລື່ອງໜັງດອກ ອັນນີ້ເວົ້າ ຄັນໄດ້ເວົ້າກັບສາວຊິນີນະ ມັນຊິລາມໄປເລື່ອງນັ້ນເລື່ອງນີ້ເດ້ຄ່ະ ເວົ້າບໍ່ຢຸດນະ. ຄລິບນີ້ກະຢ້ານເຈົ້າລຳຄານເນາະ ແຕ່ວ່າຈັກໜ່ອຍອາບນ້ຳແລ້ວກະຊິເວົ້າເລື່ອງຄລິບໃໝ່ໃຫ້ຟັງອີກຄ່ະເນາະ. ເອົາສ່ຳນີ້ສາກ່ອນເນາະ ກະຈັ່ງໃດກະຝາກຕິດຕາມແດ່ເດີເນາະ. ຖ້າເຈົ້າໄດ້ຄຸຍກັບຂ້ອຍ ເຈົ້າຄຸຍເບິດມື້ ຖ້າເຈົ້າໄດ້ເບິ່ງຂ້ອຍນະ ເບິດມື້ກໍບໍ່ຈົບດອກຄ່ະ. ອ້າວ ບາຍບາຍຄ່ະ.